ສິ່ງເຫຼົ່ານີ້ຈະທຳໃຫ້ການຊັອບຂອງຄຸນທີ່ຍີ່ປຸ່ນສະດວກສະບາຍມາກຂຶ້ນ. ອັນດັບແລກ, ບັນຈຸພັນຂະໜົມເຢນລີຈະມາພ້ອມກັບຕົວເລກ ທີ່ເອົາໄວ້ບອກຄວາມນຸ້ມຄວາມນິ້ມຂອງເຢນລີ ຈາກເລກ 1 ໄປເຖິງເລກ 5. ຍິ່ງຕົວເລກນ້ອຍເທົ່າໃດ ກໍສະແດງວ່າເຢນລີມີຄວາມນິ້ມມາກ ຈົນໄມ່ຕ້ອງອອກແຮງໃນການຄ້ຽວ. ແຕ່ຖ້າເລກຍິ່ງສູງ, ຕົວເຢນລີກໍຈະມີຄວາມແຂງ, ຄວາມຍືດຫຍຸ່ນມາກຂຶ້ນ ແລະ ຈຳເປັນຕ້ອງອອກແຮງນິດໜຶ່ງໃນການຄ້ຽວ. ອັນຕໍ່ມາ, ຫາກຄຸນໄປຊື້ຜົນລະໄມ້ ຈະເຫັນປ້າຍຕົວເລກແບບນີ້ຕິດຢູ່, ຊຶ່ງບົ່ງບອກເຖິງຄວາມຫວານຂອງຜົນລະໄມ້ນັ້ນໆ. ຕົວຢ່າງເຊັ່ນໃນປ້າຍນີ້, ເລກສູງສຸດຄື 12 ແຕ່ຄ່າຄວາມຫວານໂດຍສະເລ່ຍຂອງຜົນລະໄມ້ໂດຍລວມຈະຢູ່ທີ່ 11.7 ນັ້ນສະແດງວ່າຜົນລະໄມ້ມີຄວາມຫວານປານກາງ ແລະ ອີກປ້າຍໜຶ່ງຄວາມຫວານສູງສຸດຄື 19 ແລະ ຄວາມຫວານໂດຍລວມຄື 21.3 ນັ້ນສະແດງວ່າຜົນລະໄມ້ໂຊນນີ້ມີຄວາມຫວານເປັນຢ່າງມາກ. ແລະ ອັນຕໍ່ມາ, ບົນຖົງຂະໜົມປັງຈະມີຕົວເລກກຳກັບເອົາໄວ້ ທີ່ບົ່ງບອກເຖິງແຜ່ນຂະໜົມປັງດ້ານໃນ, ທຳໃຫ້ສະດວກສະບາຍມາກຂຶ້ນໃນການເລືອກຊື້ສິນຄ້າ, ໄມ່ຈຳເປັນຕ້ອງມານັບວ່າຂະໜົມປັງມີກີ່ແຜ່ນ. ແລະ ອັນສຸດທ້າຍ, ເຄື່ອງດື່ມກະປ໋ອງແອລກໍຮໍຈະມາພ້ອມກັບຕົວອັກສອນເບຣວ ທີ່ຖືກສະຫຼັກຄຳວ່າແອລກໍຮໍເອົາໄວ້ບົນປາກກະປ໋ອງ ທີ່ເອົາໄວ້ໃຫ້ສຳລັບຄົນພິການທາງສາຍຕາ ເພື່ອທີ່ຈະໄດ້ຮູ້ວ່າເຄື່ອງດື່ມທີ່ຫຍິບຂຶ້ນມານັ້ນຄືແອລກໍຮໍ.